ແທ້ເຈົ້າເຄີຍເປັນຄືເຈ້ນ້ອຍບໍ່? ມື້ທີ່ເໜື່ອຍຈົນຢາກຢຸດທຸກຢ່າງ, ມື້ທີ່ທໍ້ຈົນບໍ່ຮູ້ວ່າຊິສູ້ໄປເພື່ອຫຍັງ. ແຕ່ພໍນຶກເຖິງຄົນທີ່ເຮົາຮັກ, ເຮົາກໍຕ້ອງລຸກຂຶ້ນມາສູ້ຕໍ່. ເຈ້ນ້ອຍສະວີເດັນມາແລ້ວຈ້າ. ມື້ນີ້ຢາກມາແຊຄວາມຮູ້ສຶກຈາກໃຈຄົນໄກບ້ານຄົນໜຶ່ງ. ຫຼາຍຄົນອາດເຫັນເຈ້ນ້ອຍໃນຄລິບ, ເຫັນລອຍຍິ້ມ, ເຫັນຄວາມສະໜຸກໃນການທຳງານ, ແຕ່ເບື້ອງຫຼັງນັ້ນກໍມີຄວາມເໜື່ອຍ, ຄວາມທໍ້ ແລະ ບາງມື້ກໍແທບບໍ່ມີແຮງຄືກັນຈ້າ. ຊີວິດຄົນທຳງານຕ່າງແດນບໍ່ໄດ້ງ່າຍເລີຍ. ບາງມື້ອາກາດໜາວຈັດ, ບາງມື້ຝົນກໍຕົກ, ບາງມື້ທຳງານເກືອບ 12 13 ຊົ່ວໂມງ, ປວດເມື່ອຍປວດຫຼັງໄປເບິດ. ແຕ່ເຮົາກໍຍັງກົ້ມໜ້າທຳຕໍ່ໄປ, ເພາະເຮົາຢາກມີຄືເພິ່ນ. ຖ້າບໍ່ທຳກໍອົດ, ບໍ່ໄດ້ອົດແຄ່ເຮົາ, ອົດທັງຄອບຄົວ. ທຸກຢາດເຫື່ອທີ່ເສຍໄປມື້ນີ້ ກຳລັງສ້າງອະນາຄົດທີ່ດີຂຶ້ນໃຫ້ເຮົາ ແລະ ຄອບຄົວ. ກົ້ມໜ້າທຳງານດ້ວຍຄວາມອົດທົນໃນມື້ນີ້, ເພື່ອວັນຂ້າງໜ້າເຮົາຊິໄດ້ເງີຍໜ້າຂຶ້ນມາຢ່າງພາກພູມໃຈໃນບ້ານຂອງເຮົາເອງ. ເຈ້ນ້ອຍເຊື່ອວ່າຄວາມສຳເລັດບໍ່ໄດ້ມາຫາຄົນທີ່ເກັ່ງທີ່ສຸດ, ແຕ່ມາຫາຄົນທີ່ບໍ່ຍອມແພ້ງ່າຍໆ. ເໜື່ອຍກໍພັກ, ຮ້ອງໄຫ້ໄດ້, ທໍ້ໄດ້, ແຕ່ຂໍຢ່າງດຽວ, ຢ່າຢຸດເດີນ. ເພາະຄົນໄກບ້ານຢ່າງພວກເຮົາ, ສິ່ງທີ່ແບກໄວ້ໄມ່ໃຊ່ແຄ່ຄວາມເໜື່ອຍຂອງຕົວເອງ, ແຕ່ຄືຄວາມຫວັງຂອງຄອບຄົວ ແລະ ອະນາຄົດຂອງລູກ, ຄືຄວາມຝັນທີ່ລໍໃຫ້ເຮົາໄປເຖິງ. ມື້ນີ້ເຈ້ນ້ອຍຢາກສົ່ງກຳລັງໃຈໃຫ້ທຸກຄົນ, ບໍ່ວ່າຄຸນຊິເຮັດງານອີ່ຫຍັງ ຫຼື ຢູ່ສ່ວນໃດໃນໂລກນີ້ ຫຼື ເຈົ້າກຳລັງສູ້ກັບບັນຫາອີ່ຫຍັງຢູ່, ຂໍໃຫ້ເຈົ້າຮູ້ໄວ້ເດີ, ເຈົ້າບໍ່ໄດ້ສູ້ຢູ່ຜູ້ດຽວ, ເຮົາຊິສູ້ໄປພ້ອມໆກັນ. ເໜື່ອຍກໍແຄ່ພັກ, ແລ້ວກໍລຸກຂຶ້ນມາສູ້ຕໍ່.